ະເພດເງິນໄດ້ພຶງປະເມີນ. ເນື່ອງຈາກຜູ້ມີເງິນໄດ້ປະກອບອາຊີບຕ່າງໆກັນ, ມີຄວາມຍາກງ່າຍ ຫຼື ຕົ້ນທຶນທີ່ແຕກຕ່າງກັນ, ເພື່ອຄວາມເປັນທຳໃນກົດໝາຍຈຶ່ງໄດ້ແບ່ງລັກສະນະເງິນໄດ້ພຶງປະເມີນອອກເປັນກຸ່ມໆ ຕາມຄວາມເໝາະສົມ ເພື່ອກຳນົດວິທີຄຳນວນພາສີໃຫ້ເກີດຄວາມເປັນທຳມາກທີ່ສຸດດັ່ງນີ້. ເງິນໄດ້ປະເພດທີໜຶ່ງໄດ້ແກ່ ເງິນເນື່ອງຈາກການຈ້າງແຮງງານ, ໄມ່ວ່າຈະເປັນເງິນເດືອນ, ຄ່າຈ້າງເບ້ຍລ້ຽງ, ເງິນຄ່າເຊົ່າບ້ານທີ່ໄດ້ຮັບຈາກນາຍຈ້າງ, ເງິນທີ່ຄຳນວນໄດ້ຈາກມູນລະຄ່າຂອງການຢູ່ບ້ານ, ເງິນທີ່ນາຍຈ້າງຈ່າຍຊຳລະໜີ້ໃດໆ, ເງິນຊັບສິນ ແລະ ປະໂຫຍດໃດໆ ບັນດາທີ່ໄດ້ຮັບເນື່ອງຈາກການຈ້າງແຮງງານ. ເງິນໄດ້ປະເພດທີສອງໄດ້ແກ່ ເງິນໄດ້ເນື່ອງຈາກໜ້າທີ່ ຫຼື ຕຳແໜ່ງງານທີ່ທຳ ຫຼື ຈາກການຮັບທຳງານໃຫ້, ໄມ່ວ່າຈະເປັນຄ່າທຳນຽມ, ຄ່ານາຍໜ້າ, ຄ່າສ່ວນລົດ, ຄ່າອຸດໜູນໃນງານທີ່ທຳ, ເບ້ຍປະຊຸມ, ເງິນຄ່າເຊົ່າບ້ານທີ່ໄດ້ຮັບເນື່ອງຈາກໜ້າທີ່, ເງິນທີ່ຄຳນວນໄດ້ຈາກມູນລະຄ່າຂອງການຢູ່ບ້ານ, ຜູ້ທີ່ຈ່າຍເງິນໄດ້ຈ່າຍຊຳລະໜີ້ໃດໆ, ເງິນຊັບສິນປະໂຫຍດໃດໆ ບັນດາທີ່ໄດ້ຮັບເນື່ອງຈາກໜ້າທີ່ ຫຼື ຕຳແໜ່ງງານທີ່ທຳ ຫຼື ຈາກການຮັບງານທຳໃນນັ້ນ, ໄມ່ວ່າໜ້າທີ່ ຫຼື ຕຳແໜ່ງງານ ຫຼື ງານທີ່ໄດ້ຮັບທຳໃນນັ້ນ ຈະເປັນການປະຈຳ ຫຼື ຊົ່ວຄາວ. ເງິນໄດ້ປະເພດທີສາມໄດ້ແກ່ ຄ່າແຫ່ງລິຂະສິດ ຫຼື ສິດອື່ນໆ, ເງິນປີ ຫຼື ເງິນທີ່ໄດ້ມີລັກສະນະເປັນເງິນລາຍປີ ອັນນີ້ໄດ້ມາຈາກພິນັຍກຳ, ນິຕິກຳຢ່າງອື່ນ ຫຼື ຄຳພິພາກສາຂອງສານ. ເງິນໄດ້ປະເພດທີສີ່ໄດ້ແກ່ ດອກເບ້ຍ, ເງິນປັນຜົນ, ເງິນສ່ວນແບ່ງກຳໄລ, ເງິນລົງທຶນ, ເງິນເພີ່ມພູນ, ຜົນປະໂຫຍດທີ່ໄດ້ຮັບຈາກການໂອນຫຸ້ນ ເປັນຕົ້ນ. ຍົກຕົວຢ່າງກໍລະນີກໍ ດອກເບ້ຍທະນະບັດ, ດອກເບ້ຍເງິນຝາກ, ດອກເບ້ຍຫຸ້ນກູ້. ຂ ເງິນປັນຜົນ, ສ່ວນແບ່ງຂອງກຳໄລ ຫຼື ປະໂຫຍດອື່ນໆໃດທີ່ໄດ້ມາຈາກບໍລິສັດ ຫຼື ຫ້າງຫຸ້ນສ່ວນ. ຄ ເງິນໂບນັດທີ່ຈ່າຍໃຫ້ແກ່ຜູ້ຖືຫຸ້ນ. ງ ເງິນລົງທຶນຂອງບໍລິສັດ ຫຼື ຫ້າງຫຸ້ນສ່ວນ. ຈ ເງິນເພີ່ມທຶນຂອງບໍລິສັດ ຫຼື ຫ້າງຫຸ້ນສ່ວນ. ຊ ປະໂຫຍດທີ່ໄດ້ຮັບຈາກບໍລິສັດ ຫຼື ຫ້າງຫຸ້ນສ່ວນ, ນິຕິບຸກຄົນ ຄວບຄູ່ເຂົ້າກັນ ຫຼື ຮັບຊ່ວງກັນ ຫຼື ເລີກກັນ ຊຶ່ງຕີລາຄາເປັນເງິນໄດ້ເກີນກວ່າເງິນທຶນ. ຊ ປະໂຫຍດທີ່ໄດ້ຮັບຈາກການໂອນເປັນຫຸ້ນສ່ວນ ຫຼື ໂອນຫຸ້ນ, ຫຸ້ນກູ້, ທະນະບັດ ຫຼື ຕົວເງິນ. ເງິນໄດ້ປະເພດທີສີ່ ໃນຫຼາຍໆກໍລະນີ ກົດໝາຍໃຫ້ສິດທີ່ຈະເລືອກເສຍພາສີໂດຍວິທີການຫັກພາສີໜ້າທີ່ຈ່າຍ ແທນການນຳລວມຄຳນວນກັບເງິນທີ່ໄດ້ອື່ນຕາມຫຼັກທົ່ວໄປ, ຊຶ່ງຈະທຳໃຫ້ຜູ້ໄດ້ເງິນທີ່ຕ້ອງເສຍພາສີຕາມບັນຍັດອັດຕາພາສີໃນອັດຕາພາສີທີ່ສູງກວ່າອັດຕາພາສີຫັກໜ້າທີ່ຈ່າຍ ສາມາດປະຢັດພາສີໄດ້. ເງິນໄດ້ປະເພດທີຫ້າ ເງິນໄດ້ຈາກການໃຫ້ເຊົ່າຊັບສິນ, ເງິນ ຫຼື ປະໂຫຍດອື່ນໆ ທີ່ໄດ້ເນື່ອງຈາກການໃຫ້ເຊົ່າຊັບສິນ, ການຜິດສັນຍາເຊົ່າຊື້ຊັບສິນ, ການຜິດສັນຍາຊື້ຂາຍເງິນຜ່ອນ ຊຶ່ງຜູ້ຂາຍໄດ້ຮັບເງິນຄືນຊັບສິນທີ່ຊື້ຂາຍນັ້ນໂດຍໄມ່ຕ້ອງຄືນເງິນ ຫຼື ປະໂຫຍດທີ່ໄດ້ຮັບໄວ້ແລ້ວ. ເງິນໄດ້ປະເພດທີຫົກ ໄດ້ແກ່ ເງິນໄດ້ຈາກວິຊາຊີບອິດສະຫຼະ ຫຼື ວິຊາຊີບກົດໝາຍ, ການປະກອບວິສະວະກຳ, ສະຖາປັດຕະຍະກຳ, ການບັນຊີ ຫຼື ວິຊາຊີບອື່ນ ທີ່ໄດ້ມີພະລາຊະອົງກອນກີກາກຳນົດຊະນິດໄວ້. ເງິນໄດ້ປະເພດທີເຈັດ ໄດ້ແກ່ ເງິນໄດ້ຈາກການຮັບເໝົາທີ່ຜູ້ຮັບເໝົາຕ້ອງລົງທຶນດ້ວຍການຈັດຫາສຳພາລະໃນສ່ວນສຳຄັນ ນອກເໜືອຈາກເຄື່ອງມື. ເງິນໄດ້ປະເພດທີແປດ ເງິນໄດ້ຈາກການທຸລະກິດ, ການພານິດ, ການກະເສດ, ການອຸດສາຫະກຳ, ການຂົນສົ່ງ, ການຂາຍອະຫານລິມຊັບ ຫຼື ການ ການອື່ນນອກຈາກທີ່ລະບຸໄວ້ໃນປະເພດທີ 1 ເຖິງ 7 ແລ້ວ.